ତିଳୋତ୍ତମା ବଲସନ୍ ବି। ଇ ବାଣୀ ବଲସନ୍। ହଁ। ବେରୀ ବଲସନ୍। ହଁ। ତାପରେ କୁଟିଲା ବଲସନ୍। ହଁ। ହେଲେ ଇ ତିଳୋତ୍ତମା। ହଁ। ଏ ମା, ହେ ଚାରଟା ଅକ୍ଷର କେନ୍ସି ମାନି ନାଇଁ କହବାର୍ ତାଲି। ହଁ। ହେଟା ଟିକେ ମତେ ଦରକାର। ନା ରେ ରଇ, ଖିଆ ଅଣମୁନସିଆ ବାଲା ଯୁଗିଆ। କହୁନ୍, କହୁନ୍ କହେଲି ବୋଲିକିରି ମତେ ଗୁଟ ଗୁଟ କରି କେନ୍ତା ପଚରାସୁ। ଦେଖଲୁ ଗୋ ନନା ତୋର ନାତିକେ? କହେସି ରଇଖାକେ ନାଇଁ ପଚରାବୁ, ଲୁକ୍ ଭେଲିରେ ବୋଇଲେ ମାନେ ନାଇଁ। କାଣା କେ ଲାଜ ହେସୁ ଯେ ନାତେନ ବଲବୁ? ହେ ମାମା ଗୋ, ହେନ୍ତା ହେଲେ ତମର ସାନ୍ଟାକେ ଟିକେ ଧର ଗୋ ପିଲା। ତକୁ ମୋର୍ ତିଳୋତ୍ତମା ଚାରି ଅକ୍ଷର ଗୁଟ ଗୁଟ କରି ବୁଝେଇ ଦେମି। ହେଲେ ସେ ଗୁଟେ ଗୁଟେ ଅକ୍ଷର କେନ୍ କେନ୍ ଆସିଛେ, ଆର୍ ମୋର୍ ନା କେନ୍ତା କି ତିଳୋତ୍ତମା ହେଇଛେ ମାମୁ ଗୋ। ଇ ସଭା ମଧ୍ୟରେ ତମକୁ ଗୁଟ ଗୁଟ କରି ବୁଝେଇ ଦେମି। ହେଲେ କେନ୍ତା ସା ଜାନଛ ମାମୁ ଗୋ? ହଁ, ମନେ ରଖୁଥା, ଗୁଟାକେ ଗୁଟା ମୋର୍ ନା ଖୁଲିକରି କହେମି ଗୋ ପିଲା। ହେ। ଲୁକେବାକେ କାଁ ବଲବେ? ଖାଲି ସବୁବେଲେ ଖାଲି ଖୁଲେଇ କରୁଛେ ଯେ। ହଁ, ହେ ମାମୁ ଗୋ, ଆଗ ମନେ ରଖୁଥା ଗୁଟାକେ ଗୁଟା ମୋର୍, ହେ ନା ଖୁଲି କରି କହେମି। ନା ରେ ମାଷ୍ଟର, ଏବେ ତୁଇ ପାଉଡର ମାଖଲୁ ନ ତ ଗା? ନାତି ନାତୁନ ଦେଖି ଦାଁତ ପଡଲାନୁ। ମାମୁ ଗୋ, ମନ ଧ୍ୟାନ ଦେଖି ଶୁଣୁଥା ଗୋ ପିଲା। ଏ ମାମୁ ଗୋ, ଆଗ ମନେ ରଖୁଥା ଗୁଟାକେ ଗୁଟା ମୋର୍, ହେ ନା ଖୁଲି କରି କହେମି। ଆଗ ମନେ ରଖୁଥା ଗୁଟାକେ ଗୁଟା ମୋର୍, ହେ ନା ଖୁଲି କରି କହେମି। ଆ ନା କଲି ଘର ନାଇଁ ମୋର୍ ପର ଗୋ, ଧରି କେତେ ରହେମି, ଛାଡ଼ି ଯିବ, ଯା, ଯା। କାଁ ହେଲା ଯେ? ତୋର୍ ଜୀବନ ଯଦି ପଲେଇ ଯିବା ବେଲେ ମୁଇଁ କଲବଲିଆ ହେଇଯିମି ରେ ମା, ମତେ ଆର୍ କିହେ ନାଇଁ ଦିଅନ। କାଣା ଗୋ? ସେଟା। ସେଟା ବୋଇଲେ? ଖାଇବାଟା। କହିଲୁ ରଇଖିଆ, ଖାଇବାର ମୁଇଁ ପାଉଚ୍ ପୁଛା କାଁ ସେ ବୋଲୁଥିଲି। ହଏ। ହଁ। ତତେ ଖାନା ନାଇଁ ରଇଖିଆ। ଏ ମାମୁ ଗୋ, ଆଗ ମନେ ରଖୁଥା ଗୁଟାକେ ଗୁଟା ମୋର୍ ନା ଖୁଲି କରି କହେମି। ଆର୍ ମନେ ରଖୁଥା ଗୁଟାକେ ଗୁଟା ମୋର୍ ନା ଖୁଲି କରି କହେମି। ଆ ନା କଲି ଘର ନାଇଁ ମୋର୍ ପର ଗଦମ ଧରି କେତେ ରହେମି। ଆ ନା କଲି ଘର ନାଇଁ ମୋର୍ ପର ଗଦମ ଧରି କେତେ ରହେମି। ଆର୍ ମନେ ରଖୁଥା ଗୁଟାକେ ଗୁଟା ମୋର୍ ନା ଖୁଲି କରି କହେମି। ଆର୍ ମନେ ରଖୁଥା ଗୁଟାକେ ଗୁଟା ମୋର୍ ନା ଖୁଲି କରି କହେମି। ଆ ନା କଲି ଘର ନାଇଁ ମୋର୍ ପର ଗଦମ ଧରି କେତେ ରହେମି। ଆ ନା କଲି ଘର ନାଇଁ ମୋର୍ ପର ଗଦମ ଧରି କେତେ ରହେମି। ଆ ନା କଲି ଘର ନାଇଁ ମୋର୍ ପର ଗଦମ ଧରି କେତେ ରହେମି। ହେ ମାମୁ ଗୋ, କାଦା ଛକେ। ତିଳୋତ୍ତମା। ଚାରି ଅକ୍ଷର ଗୋ ପିଲା। ସର୍ବପ୍ରଥମରେ କେନ୍ ଦୁଇଟା ଅକ୍ଷର ଆସବା ଗୋ ମାମୁ? ସର୍ବପ୍ରଥମେ ତି ଆର୍ ଲ ଆସବା କାଁ ବୋଲଛ? ତି ଆର୍ ଲ ଆସବା ନାଇଁ କେଁ? ହେଲେ ମାମୁ ଗୋ, ଆଗୋ ତିଳୋତ୍ତମା ନାମ ପରା ଗୋ। ତିକ୍ଷରେ ସେବା ତ୍ରିପୁରା ମା, ତିକ୍ଷରେ ସେବା ତ୍ରିପୁରା। ହେ ମାମୁ ଗୋ, ସେଇ ତ୍ରିପୁରାଙ୍କର ସେବା କରୁଥିଲେ ବୋଲି ତାଙ୍କର ପ୍ରଥମ ଅକ୍ଷର ଆସିଲା ତି, ଏବଂ ସେଇ ଲକ୍ଷ୍ମୀଙ୍କର ସେବା କରୁଥିଲେ ବୋଲି ତାଙ୍କର ପ୍ରଥମ ଅକ୍ଷର ଆସିଲା ଲ। ଏନ୍ତା କରି ମୋର ତିଳ ଦୁଇଟା ଅକ୍ଷର ଆସିଲା ଗୋ ମାମୁ। ଆଗୋ ତିଳୋତ୍ତମା ନାମ ପରା ଗୋ, ତିକ୍ଷରେ ସେବା ତ୍ରିପୁରା ଗୋ, ତିକ୍ଷରେ ସେବା ତ୍ରିପୁରା। ଏ ତିଳୋତ୍ତମା ନାମ ପରା ଗୋ, ତିକ୍ଷରେ ସେବା ତ୍ରିପୁରା ମା, ତିକ୍ଷରେ ସେବା ତ୍ରିପୁରା। ହେ ଲକ୍ଷରେ ସେବିଲି ମୁଇଁ ଲକ୍ଷ୍ମୀ, ଲକ୍ଷରେ ସେବିଲି ମୁଇଁ ଲକ୍ଷ୍ମୀ, ଲକ୍ଷ୍ମୀ, ଲକ୍ଷ୍ମୀ। ଆନା କଲି ଘର ନାଇଁ ମୋର ପର ଗଦମ ଧରି କେତେ ରହେମି। ଆନା କଲି ଘର ନାଇଁ ମୋର ପର ଗଦମ ଧରି କେତେ ରହେମି। ଆନା କଲି ଘର, ଆନା କଲି ପର। ରହେମି। ମାମୁଁ ଗୋ, ତି ଏବଂ ଳ ଗଲା, ତାପରେ କେନ ଅକ୍ଷର ସବୁ ପିଲା? ତି ଆର୍ ଳ ଗଲା। ହଏ, ହଏ। ତାପରେ ବା, ମା। ତାପରେ ମା ସେବା। ରଇକ୍ଷା ମତେ କେନ୍ତା ଗୁନ୍ଦରଉଛେ ଦେଖୁଛ କାଁ? ଆଲୋ। ଏ। ତାପରେ ବା ତ ଗୋ। ତ ଆସ୍ମା ନାଇଁ କାଁ? ତୋର ଭୁଲା ଯଦି ଯିମି ବୋଇଲେ ମତେ ଛାଡ଼ି ନାଇଁ ଦିଅ ନା ଗୋ। ହଏ, ହେ ପିଲା ଗୋ, ତାପରେ ତ ଆସ୍ମା ନାଇଁ କାଁ? ଆଗୋ ତ ଅକ୍ଷରେ ତମସୀ ତା ମା, ଅଶୋକ ବନରେ ଦେଖା ଗୋ, ଅଶୋକ ବନରେ ଦେଖା। ନମସ୍କାର। ବୋଲେ ଥାରେ ରଇକ୍ଷା ଅଧା ବସେ ବାଘ ବେଟବା ତତେ ଯେ। ଦେଖ ମୋର ସୁନ୍ଦରୁ। ତମ ସୀତା ବୋଲତେ ମୁଇଁ କେତେବେଳେ ରାମ ହେଇଥିନି ହୋ? ଆଗୋ ମାମୁଁ ଧରିଛନ୍ ଛାଡ଼ବାର ନାଇଁ। କେତେବେଳେ ରାମ ରୁମା ହେଇଥିବା ହେଥିଲାଗି ତାର ଆଖି। ନାଇଁ ଦେଖି ପାରନ୍, ଦେଇ ଦେ। ଛି ଗୋ ମା। ହେ ମାମୁଁ ଗୋ, ପାୱାରଫୁଲ ବାଲା ତୋର ଆଖି ଅନ୍ଧ ହେଇଯିବୁ ରଇକ୍ଷା। ହେ ମାମୁଁ ଗୋ, ଆଗୋ ତ ଅକ୍ଷରେ ତମସୀ ତା ମା, ଅଶୋକ ବନରେ ଦେଖା ଗୋ, ଅଶୋକ ବନରେ ଦେଖା। ହେ ତ ଅକ୍ଷରେ ତମସୀ ତା ମା, ଅଶୋକ ବନରେ ଦେଖା ଗୋ, ଅଶୋକ ବନରେ ଦେଖା। ସେବା କରେ ସୀତା ପାଦେ ନମି, ସେବା କରେ ସୀତା ପାଦେ ନମି, ନମି, ନମି। ଆନା କଲି ଘର ନାଇଁ ମୋର ବରଗତ ଧରି କେତେ ରହେମି। ଆନା କଲି ଘର ନାଇଁ ମୋର ବରଗତ ଧରି କେତେ ରହେମି। ଆନା କଲି ଘର ନାଇଁ ମୋର ବରଗତ ଧରି କେତେ ରହେମି। ନି, ନି, ତମର ହିରୋ ପଲେଇ ଆଇଲା କାଁ ବୋଲୁଥିଲି ନା। ସତେ କାଁ? ହେ ମା। ଧରିଛେ। ହେ ମାମୁଁ ଗୋ। ହେ ପିଲା ଗୋ, ସେଇ ଅଶୋକ ବନରେ ମୋର ବହୁଙ୍କର ସେବା କରିଥିଲେ ବୋଲି, ସେଇ ତମ ରୂପୀ ସୀତା, ସେଇ ତମ ଗୁଣୀ ସୀତାଙ୍କର ସେବା କରିଥିଲେ ବୋଲି, ତାଙ୍କର ପ୍ରଥମ ଅକ୍ଷର ଆସିଲା ତ ଗୋ ପିଲା। ଏନ୍ତା କିନି ମୋର ତି ଳ ତ ହେଲା। ତାପରେ କେନ ଅକ୍ଷର ଆସବା ଗୋ ମାମୁଁ? ହଏ। ମଲାରେ ରକ୍ଷା, ମତେ ମା ବୋଲୁଛେ। ଛି ଗୋ ମା ରଇଖିଆ। ଲୁକେ ବାକେ କାଁ ବୋଲବେ, ବୁଢ଼ୀ ହେଲାନ ନାଇଁ ବୋଲ ନା ଗୋ। ହଁ। ତେ ଲାଜ ନାଇଁ ରଇଖିଆ। ହଁ, ତୋର ବାପା ହଁ ବୋଲୁଛେ ଯେ କାଁ ହେଲା? ହଏ, ହେ ମାମୁଁ ଗୋ, ତାପରେ ମା ଅକ୍ଷର ଜାନଛ କେଁ? ଆଗୋ ମା ଅକ୍ଷରେ ହେ ମାନିନୀ ରାଧା ମା, ଭାଉଜରେ ହେଲେ ଲେଖା ଗୋ, ଭାଉଜରେ ହେଲେ ଲେଖା। ମାର ଡାଲା ରେ ପୁଆ, ମାର ଡାଲା। କାଣା ମାର ଡାଲା ଗୋ? ଇ ତ, ମା ଅକ୍ଷରେ ମାନିନୀ ରାଧା। ହଁ। ତାର ଭାଉଜରେ ହେଲେ ଦେଖା ବୋଲଛେ। ହଏ। ବୋଇଲେ, ହଁ, ତମ ପରେ ମାନିନୀ। ହଁ। ବୋଉ। ଏ। ଏ ବୋଉ। ଟିକା ରଇଖିଆ, ମତେ ବୋଉ ବୋଲୁଛେ, ମନ ମୁନସିଆ। ହେ ମାମୁଁ। ହଏ। ହେ ମାମୁଁ ଗୋ, ହେନ୍ତା ନାଇଁ ସେ, କାଁ ଜାନଛ କେଁ? କାଣା ଗୋ? ସେଇ ଦ୍ୱାପର ଯୁଗରେ ସେଇ ମାନିନୀ ରାଧାଙ୍କର ମୁଇଁ ସେବା କରିଥିଲି ବୋଲି, ମାମୁଁ ଗୋ, ତାଙ୍କର ପାଖେ ପାଖେ ଥିଲି ବୋଲି ମୁଇଁ ତାଙ୍କୁ ଭାଉଜ କହୁଥିଲି ଗୋ ପିଲା। ଭାଉଜ, ମୁଇଁ ବୋଉ ବୋଲୁଥିଲା। ହଏ, ହେନ୍ତା ସେ ମାମୁଁ ଗୋ, ଆଗୋ ମା ଅକ୍ଷରେ ମାନିନୀ ରାଧା ମା, ଭାଉଜରେ ହେଲେ ଲେଖା ଗୋ, ଭାଉଜରେ ହେଲେ ଲେଖା। ହେ ତିଳୋତ୍ତମା ଚାରି କ୍ଷର ଗୋ, ଉଗ୍ରସେନର ବିଚାର ମା, ଉଗ୍ରସେନର ବିଚାର। ହେ ଧ୍ୟାଇଲେ କେ ଜଗନ୍ନାଥ ସ୍ୱାମୀ, କଲି ଘର ନାଇଁ ମୋର, ମୋର ଧରି କେତେ ରହେମି। ନା କଲି ଘର ନାଇଁ ମୋର ବର ଗୋ, ଧରି କେତେ ରହେମି। ନା କଲି ଘର ନାଇଁ ମୋର ବର ଗୋ, ଧରି କେତେ ରହେମି। ହେ ମାମୁଁ ଗୋ, ତମେ ମତେ କେନ୍ତା ନା ପଚରାବ ନା କହିଦେଲି। ହେଲେ ମୁଇଁ ବି ଗୁଟେ କଥାରେ ପଚରାମି ବୋଲଛେଁ ଗୋ ପିଲା। ଫେର୍ ମତେ? ହଏ। ଫେର୍ ମତେ କାଣା ପଚରାବ ଗୋ? ମା, ମୁଇଁ ଯା ପଚରେ। ପଚରା ତ। ଯେ ନା ଗୋ, ମା, ତମେ ମୋର ଭଉକେ